ຄົນໄປຂ້າ ຍົວຄົນໄປຂ້າ. ອັນນີ້ເຮົາໄດ້ຄົນມາເຊືອດສອງຄົນ. ໂຈ້ ແນະນຳແດ່ ແນະນຳໂຕແດ່ 53 ນີ້. ອັນນີ້ເປັນຜູ້ທີ່ຖືກເຊືອດຜູ້ທຳອິດ. ອັນນີ້ຜູ້ທີສອງ ຊື່ຫຍັງອັນນີ້? ໂອບີລັອກ ເທນມາກ. ໂອບີລັອກ. ຖ້າວ່າຈົບ 53 ໂລ ເຂົ້າທ່ຽວລາວເດີ. ບໍ່ຈົບ ບໍ່ຈົບກະບໍ່ເຂົ້າ. ອັນນີ້ເດ້ ຂໍແຕ່ຈົບກໍພໍ. ນະ ເຫັນບໍ່ ອັນນີ້ມັນ ອະນຸມັດເລີຍນະ ຄັນຈົບນີ້. ເດີ ອັນນີ້ແມ່ນຖ່າຍໄວ້ເປັນຄັ້ງສຸດທ້າຍ. ຕໍ່ໄປເລີຍ. ບໍ່ ສັນຍາຄັ້ງສຸດທ້າຍ ຄວາມໝາຍ. ໂອເຄ. ສະບາຍດີ Welcome to ວັງວຽງ Town 2023. Inchira Group, Inchira Group Hotel and Restaurant. Inchira Wang Viang Hotel. Inchira where the sleep. ຕາມດ້ວຍ ຂອບໃຈ ຂອບໃຈ Restaurant. ຕອນນີ້ຫົວໜ້າເຜົ່າກຳລັງບີບໃຫ້ທີມ 53 ທ່ຽວລາວ. ຢ່າຖອຍເດີ ຟັງເຮົາເວົ້າ ບີບໃຫ້ທີມ 53 ດ້ວຍ. ງານວັງວຽງເທຣວເນາະ. ນີ້ ມາເບິ່ງໂຫຼດກ່ອນ ໂຈ້ໂຫຼດກ່ອນລົງ. ແລະທີ່ຂາດບໍ່ໄດ້ ມາເບິ່ງ ຜູ້ຈັດງານ ອັນນີ້ 53 ເນາະ ນ້ອຍ 100 ໄມ ໂອບີບລັອກກໍມາ. And also we are sponsored by Asia Trail Master also. ອັນນີ້ຕູ້ພຸດຮຽນແລ່ນ. ຊ່ອງເດີວຽດກໍມາເດີ. ນີ້ 53 ໂລກຳລັງໂຫຼດ. 11 minutes to your release. Please come to check your gear. 53 ໂລອີກ. ອັນນີ້ກໍ 53 ໂລເນາະ. If you are not able to get it checked, it's DNS. ນັກກິລາຂາ ຍັງມີຫຼາຍທ່ານນະຄະ ທີ່ ນີ້ກຳລັງຊິຖ່າຍຮູບນີ້ ຕົງນີ້ ຫຼືວ່າຍັງໄມ່ໄດ້ເຊັກອຸປະກອນບັງຄັບ ດຽວຄຸນຟີລິບຈະໄລ່ຕາມໝາຍເລກນະຄະ ຖ້າຫາກວ່າຍັງໄມ່ຢູ່ທີ່ນີ້ ຫຼືວ່າຍັງໄມ່ໄດ້ເຊັກອຸປະກອນ ເຮົາຖືວ່າ ໂອເຄ ຕອນນີ້ເຫຼືອເວລາອີກປະມານ ຕາມໝາຍເລກຕໍ່ໄປນີ້ 10 ນາທີກໍຊິເລີ່ມແລ້ວເນາະ. ໝາຍເລກ 6 ໝາຍເລກ 6 ມາແລ້ວນະຄະ. ອັນນີ້ຕີສອງໄມ້ ນ້ອງເບສາມໄມ້. 15 ຄ່ະ 15. ໄດ້ສາມໄມ້ກັບໄມ້ກູນີ້ ໄມ້ໜຶ່ງຢູ່ຫົວ. ຕອນນີ້ກຳລັງຊິປ່ອຍໂຕແລ້ວ ອີກ 2 ນາທີ. ສອງລໍ້ທາງດ້ານໜ້າ ໝວກແດງກຽມໄວ້ເລີຍ ເພິ່ນກຽມພ້ອມທີ່ຈະນຳພານັກກິລາຂອງພວກເຮົາຂຶ້ນສູ່ເທືອກເຂົາທີ່ເດັດ. ໂອ້ ກອງເຊຍ ກອງເຊຍຂອງເຮົາກໍ ອັນນີ້ແມ່ນທີມ ໃຫ້ກັບນ້ອງໆທີ່ຢູ່ທາງໂຮງຮຽນນາທອງຂອງເຮົາ ທີ່ເພິ່ນໄດ້ມາໃຫ້ກຳລັງໃຈ 53 ຂອງພວກເຮົາ. ເຮົາຢູ່ນຳຄູບາ. Come on, come on, come closer, please, come closer, please, come closer, please. ມາທາງໜ້າໃກ້ໆເລີຍ ມາທາງໜ້າໃກ້ໆ. ເຈົ້າບໍ່ໄດ້ຈັບເວລາເລີຍຫວາ? ເຈົ້າຊິຈັບເວລາບໍ່? ຊົ່ວໂມງເລີຍ. 1 minute 30 seconds. 1 minute 30 seconds. ເຢ້ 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 ເຢ້. ກອງເຊຍ ກອງເຊຍ ພ້ອມບໍ່? ໂອ້ ສຽງດັງກັບນັກກິລາ ນັກກິລາພ້ອມບໍ່? Are you ready? So 36 runners, 36 runners, 36 runners. 1 minute left, 1 minute left. 36 runners, 11 females and 25 male will go for the 53. ອີກ 1 ນາທີທີ່ເຮົາຈະໄປຂົວເສັ້ນທາງ 53 ກິໂລແມັດ ຂໍໃຫ້ທຸກທ່ານກຽມພ້ອມຕົວໃຫ້ດີ ກຽມພ້ອມຮ່າງກາຍ ແລະ ໃຈໃຫ້ດີດ້ວຍ. ຖົງມືເຈົ້າເດ. And the trophy we will give you like top five male and female. So do your best, do your best. Now 30 seconds left. ຍັງບໍ່ຮອດ 30 ວິແລ້ວຕອນນີ້ 20 ວິແລ້ວ. ງານແຂ່ງທຳອິດຂອງເຮົາ ເຮົາຊິເລີ່ມແລ້ວ. Ready? And very soon, the 53 distance. ຈົບຫຼືແຈບ ຈົບຫຼືແຈບ. ແປດ ເຈັດ ຫົກ ຫ້າ ສີ່ ສາມ ສອງ ໜຶ່ງ. ອັນນີ້ຜ່ານມາ 1 ໂລ ກຳລັງຢູ່ໃນທາງລຽບ ຍັງຈັອກກິ້ງໄດ້ຢູ່. ເຮົາຈະພະຍາຍາມຈັກໜ້ອຍ ມັນຊິໄປຮອດກິນນ້ຳເນາະ ປະມານກິໂລທີ 3. ເຮົາຊິພະຍາຍາມຂຶ້ນໄປນຳເນາະ ແລ້ວກະພະຍາຍາມລົງໃຫ້ບໍ່ຢູ່ໃນເວລາມືດດົນ ເພາະວ່າມັນອັນຕະລາຍຫຼາຍ ຕ້ອງຄ່ອຍໆເນາະ. ເພາະວ່າເຂົາປ່ອຍ 4 ໂມງ ມີເວລາ 2 ຊົ່ວໂມງກ່ອນມືດ ສະນັ້ນຕ້ອງໄດ້ລະວັງ. ກຽມເລີ່ມລະ ມາກິໂລເຄິ່ງ ເຈີແລ້ວ ມີນ້ຳໜໍ່ ໂຫດເລີຍ. ຕ້ອງໄດ້ ອາດຈະບໍ່ໄດ້ຖ່າຍຫຼາຍຊ່ວງນີ້ ພຸ້ນນະ ຊິບໍ່ຖ່າຍແລ້ວບັດນີ້ ເພາະວ່າຂຶ້ນຊັນຫຼາຍພຸ້ນນະ ປີນເນາະ ແລ້ວກໍເປັນຫີນຢ່າງດຽວເລີຍ. ເຂົາເຈົ້າວ່າຊ່ວງ 2 ຫາ 8 ໂລນີ້ແມ່ນແຫຼະ ນີ້ລ້ວນໆເລີຍ. ເຮົາຢູ່ໃນເສັ້ນທາງມະຫາໂຫດ ມີນ້ຳໜໍ່ ຊິມີຫີນນ້ຳໜໍ່ໄປເລື້ອຍໆເນາະ. ຕອນເຮົາຖ່າຍເປັນທາງລຽບຊື່ໆຕອນນີ້ ເພາະວ່າຊ່ວງຫີນນ້ຳໜໍ່ເຮົາຖ່າຍບໍ່ກ້າຈັບເລີຍ. ຕ້ອງບອກເລີຍວ່າສີ່ຕີນ ເມື່ອຍຂະໜາດເລີຍ. ສຸດຍອດເລີຍ 3 ໂລທຳອິດເດ້ນີ້ ເຫຼືອອີກ 50 ໂລ ສູ້ໆ. ຜ່ານມາແລ້ວ 2 ກິໂລ ສຸດຍອດ. ລົງມາຈາກຫີນນ້ຳໜໍ່ແລ້ວເນາະ ກິໂລທີປະມານກິໂລທີ 5 ທີ 6 ເນາະ ຊົ່ວໂມງ 20 ອີກປະມານ 40 ນາທີເຮົາຊິເຫັນມືດແລ້ວ ເຮົາຊິພະຍາຍາມໄປຫາຈຸດເຊັກພອຍທຳອິດໃຫ້ໄດ້ກ່ອນຟ້າມືດ. ໂອເຄ. ກັບທີມງານເນາະ ມີຂ້ອຍ ມີນ້ອຍເນາະ ນ້ອຍ 100 ໄມ ແລ້ວກໍໂຈໂຈ້ ໂຈໂຈ້. ໂອເຄ ອັນນີ້ເປັນທາງ ອັນນີ້ມັນທຳມະດາ ມັນຈະເປັນນ້ຳເນາະ ແຕ່ວ່າອັນນີ້ມັນຍາມໜາວ ມັນລະແລ້ງໜ້ອຍໜຶ່ງ ເຮົາຜ່ານຈຸດນີ້ໄປ. ໂອ້ ຄັນຍາມຝົນນ້ຳຄືຊິຫຼາຍເນາະ. ບໍ່ແນ່ໃຈວ່າມັນອາດຈະມີພຸ້ນນະ ຫີນນ້ຳໜໍ່ອີກໜ້ອຍໜຶ່ງ ແລ້ວກະລົງ ແລ້ວກະໄປທາງລຽບ ໄປຫາຈຸດເຊັກພອຍທຳອິດເນາະ. ໂອເຄ ໄປໆ ເຮົາຊິພະຍາຍາມໄປຮອດຈຸດເຊັກພອຍຢູ່ໃນຄວາມມືດໃຫ້ໜ້ອຍສຸດເນາະ ໃນທາງພູນີ້ ຫຼີກລ່ຽງອັນຕະລາຍ ເພາະວ່າຫີນນ້ຳໜໍ່ອັນຕະລາຍຫຼາຍ. ເສັ້ນທາງອັນນີ້ເຮົາມາຖືກ ອາກາດດີໂຄດ ແລ້ວກະທາງແບບໂຄດໂຫດ. ຄູບານີ້ແມ່ ຄູບາ ຫ້າມໜີປະຄູບາເລີຍ. ກໍມີໜ້າທາງກ້ອງກັນຕົວະ. ເອີ ສະແດງວ່າມັນໃກ້ໝ່ອງທາງເຂົ້າໄດ້ເຖິງໄດ້ງ່າຍລະ. 2 ກິໂລແມ່ນບໍ່? ເອີ ອັນນີ້ ເອົາໄລຍະດຽວກັນ ເຮົາ ຊິ ເສັ້ນທາງມັນເປັນແບບວ່າ ຄ້າຍໆວ່າແກ້ງເກົ່າ ໜ້າຈະເປັນນ້ຳເນາະ ມາ 2 ກິໂລນີ້ແຫຼະ. ໂອເຄຢູ່ ອາກາດເລີ່ມເຢັນລົງເລື້ອຍໆ ຟ້າກຳລັງຊິມືດລົງລະ. ເອົາ ເຊີນ ເອົາ ປ່ອຍກ່ອນ. ໄປທາງນີ້ຕິ? ທາງນີ້ເຫ ລອ? ປ່ອຍມັນກ່ອນ ເປັນຕາມບິນນະ. ເຮົາຊິລົງໄປລຸ່ມເດ້ເມື່ອກີ້ນີ້ ແລ້ວກະໃກ້ຊິມືດລະ. ຕ້ອງໄປກ່ອນ. ອ້າວ ກູວ່າກູເຫັນສາງກ້ອງ. ອ້າວ ອ້າວ ຄູບາ ຄູບາວ່າເຫັນສາງກ້ອງເມື່ອກີ້ນີ້. ຈັ່ງເບິ່ງບາດນີ້. ຜົມມີພະຄັບ. ບໍ່ໄດ້ເດ້ ນີ້ເປັນອັນນີ້. ເອົາໄອ້ນີ້ມາຫ້ອຍບໍ? ເອົາແທ້ໄດ້ວຽກ. ໂອ້ ບໍ່ໄດ້ແລ້ວລູກພີ່ ແບບນີ້. ສາຍຕາບໍ່ດີ. ສະແດງວ່າ ໂອເຄ ໂອເຄ ເຮົາລະຄືບໍ່ທັກໂຕ. ເຮົາກະໄປເລື້ອຍ ໆ. ບໍ່ຢາກເວົ້າອະ. ເມື່ອກີ້ເພິ່ນວ່າ ໄອ້ນີ້ເລີ່ມແບບ ຄ້າຍໆວ່ານ້ຳໃນສະໝອງບໍ່ໜ້ອຍແລ້ວ ລາວກໍເລີຍຕາລາຍ. ໜ້າຈະໄດ້ໂຫຼດອັນເກືອເຂົ້າໄປ. ເຮັດ ອ້າວ ມີຜູ້ໃດເຮັດພື້ນເກີບເຫ່ຍ? ເອີ ເກັບໄວ້ກໍເຈົ້າແມ່. ເອົາ ເກັບໄປເດີ. ເກັບໄປ ໄປ ໄປ ໄປ. ອັນນີ້ລາວຊິວູບແລ້ວ ເພາະວ່າລາວເຫັນພາບຕາລາວລາຍແລ້ວ ແບບຄ້າຍໆຄືຄົນຂາດນ້ຳໃນທະເລຊາຍຫັ້ນນະ. ຕາລາຍແລ້ວເຫັນຫຍັງໂລເລແບບ ເພີ້ຝັນໄປລະ ຄິດຮອດເມຍບໍ່ຈັກ ບໍ່ເຫັນ ຂ້ອຍຍັງຕາຍສາທ່ານ ຂ້ອຍເຮັດຫຍັງໄດ້ ຂ້ອຍບໍ່ເຫັນເນາະ. ທຳອິດເຮົາກໍເຊື່ອເຈົ້າໄດ້ນີ້ ທຳອິດນະ. ເອ ຕອນນີ້ຊິຄ່ອຍໆໄປຊະ ປ່ອຍຫຼາຍມັນຊ້າໂພດ 2 ຊົ່ວໂມງເຮົາໃກ້ຮອດຈຸດເຊັກພອຍທຳອິດລະ. ໂອເຄ ເຮົາຊິພັກກິນເອົາອາຫານ ແລ້ວກະຊິຍ່າງກິນເຂົ້າເນາະ. ໂອເຄ ຖືວ່າການວາງແຜນກະໂອເຄຢູ່ ເລື້ອຍໆເນາະ. ໂອເຄ ຮອດຈຸດເຊັກພອຍທີໜຶ່ງ ພາຍໃນເວລາ 2 ຊົ່ວໂມງລະ ຖືວ່າໂອເຄຢູ່. ເຕີມນ້ຳເຕີມອາຫານເດີ. ເຮົາຍ່າງອອກຈາກຈຸດເຊັກພອຍທຳອິດ ຈຸດເຊັກພອຍ 8 ໂລເນາະ ບໍ່ມີອາຫານ. ເຂົາເຈົ້າວ່າອີກ 10 ໂລຈະມີຈຸດເຊັກພອຍອີກ ແລະມີອາຫານ. ຈຸດເຊັກພອຍ 18 ໂລເນາະ. ກິນເຂົ້າຕົ້ມອັນໜຶ່ງ ຍ່າງຖ້າກຸ່ມໜ້ອຍໜຶ່ງ ເພາະວ່າມັນຊິຄ່ຳລະ ຊິບໍ່ໜີຈາກກັນລະ. ກຸ່ມເຂົາເຈົ້າກຳລັງໂຫຼດນ້ຳ ເຮົາບໍ່ຢາກຢຸດຫຼາຍ ເຮົາກໍເລີຍຍ່າງເອົາ. ໂອເຄ ກິນເຂົ້າຕົ້ມແລ້ວກໍຄ່ອຍໆຍ່າງຖ້າຕາມຄິວເນາະ. ອອກທາງຕູ້ໃຫຍ່ ອອກທາງໃຫຍ່ລະ ມັນກະໂອເຄລະ. ຕອນນີ້ເຮົາຈອກໄດ້ ຊິເລີ່ມຈອກລະ. ເຫັນໂຈ້ມາ ໂຈ້ເຊົາເມື່ອຍກ່ອນໄປກໍໄດ້ ໂຈ້ແລ່ນມາໄວເນາະ. ເພດ 4 ຢູ່ພຸ້ນວ່າ ມາ ອັນຫຍັງ 4 ເຄິ່ງເນາະ. ເຮົາຢ້ານນຳເຈົ້າບໍ່ທັນເນາະ ເສຍຫຼັກແກ້ເຂົ້າຕົ້ມອັນນີ້ ຕົ້ມເຮົາຄາກິນ. ໂອເຄ ມີແຕ່ຈອກໄປເນາະ ວັນນີ້ເນາະ. ເຮົາຢູ່ໃນ ເຮົາຊິໄປອີກ 10 ໂລ ແລ້ວກໍໄປຈຸດເຈີ ຈຸດເຊັກພອຍ. ຄັນມີເຂົ້າແລ້ວເຮົາກໍຊິກິນເຂົ້າຢູ່ຫັ້ນ ຄັນບໍ່ມີເຂົ້າເຮົາກໍກິນເຂົ້າຕົ້ມເຮົາ. ເຕີມສະບຽງໜ້ອຍໜຶ່ງເນາະ ຊິກັບເຂົ້າສູ່ປ່າອີກແລ້ວ. ໃຫ້ນ້ອງເຮົາແວ່ເຕີມສະບຽງ ແລ້ວກະຊິໄປຕໍ່. ບັດນີ້ຊິເຂົ້າສູ່ທາງມືດແລ້ວເນາະ. ເອົາ ທາງຕ້ອງໃຊ້ໄຟສາຍລະ ເຮົາຕ້ອງຕາມລິບບິ້ນ ບໍ່ເຫັນຫຍັງເລີຍ. ເຊິ່ງກຸ່ມເຮົາມີເສຍນ້ອຍ ຮ້ອຍໄມ ໃສ່ຕາດູ ຮັລໂຫຼ ກັບ ມາເດີ ເຈ້ໃຫຍ່ໃຈດີ. ໃຫ້ກຳລັງໃຈແດ່. ຕອນນີ້ເວລາ 6 ໂມງ 7 ໂມງຍັງ 7 ໂມງຍັງ ແຕ່ວ່າມືດຫຼາຍ ບໍ່ເຫັນຫຍັງເນາະ. ອັນນີ້ໄປເລື້ອຍໆ ມີຫຼາຍຄົນ ມາມືດໆ ຊິມີຫຼາຍຄົນດີກວ່າ ເພາະວ່າຊ່ອຍກັນຫາເບິ່ງທາງເນາະ. ຄັນເຮົາມາຜູ້ດຽວມັນຊິບໍ່ເຫັນຫຍັງເລີຍ. ອັນນີ້ມັນຍັງວ່າຊ່ອຍກັນເບິ່ງຫົນທາງໄດ້. ຄັນມາຄົນດຽວນີ້ໄກ່ຕາແຕກແທ້. ເລື້ອຍໆເນາະ ເຮົາຢູ່ແຖວຖ້ຳນາງຟ້າ ແລ້ວກະກຳລັງຜ່ານ ເອີ້ນວ່າຫຍັງ ມັນເປັນຣີສອດຂອງເຂົາເຈົ້າເນາະ. ໂອເຄຂະໜາດເລີຍ. ອັນນີ້ເປັນເສັ້ນທາງທີ່ດູດີ ແລ້ວກໍມີໄຟ ໜ້າຈະຖ່າຍຮູບນະ ໂຄດງາມເລີຍ. ດູດີ ມີໄຟ ແລ້ວກໍສວຍງາມຕາມທ້ອງເລື່ອງ. ບັງກະໂລ ໂອເຄ ຕໍ່ໄປ ໄປເລື້ອຍໆເນາະ. ອັນນີ້ເຮົາຢູ່ທີ່ ຂີ່ແລ້ວເດີ ສະລິງຖ້ຳນອນ ວັງວຽງວ່າຊັ້ນ. ຖ້ຳນອນທີ່ບໍ່ໄດ້ນອນ ເຮົາ ແຕ່ວ່າເຮົາບໍ່ນອນ ເຮົາຊິໄປເລີຍ. ກິນໄໝ? ຂ້ອຍຊິໄປຖ້າ. ຂີ້ແຕກເລີຍ ໄກເຕີບເລີຍ. ເບິ່ງລິບບິ້ນ ເບິ່ງລິບບິ້ນເລີຍເດີ ອັນນັ້ນນະ ໄປເລື້ອຍໆເນາະ. ຕອນນີ້ປະມານ 7 ໂມງ 7 ໂມງເນາະ. ວັງວຽງເທວ ທີ່ຜ່ານຈັ່ງຊີ້ອີກ ມັນສຸດຍອດອີ່ຫຼີ. ກິໂລທີເທົ່າໃດບໍ່? ມັນແບບ ມັນເກີນຫັ້ນນະ ທີ່ຜ່ານຈັ່ງຊີ້ອີກ. ໄປ ຕອນນີ້ເຮົາບໍ່ຄ່ອຍເຫັນລິບບິ້ນປານໃດ. ຕອນນີ້ຈຸດດຣອບ ໄກເຕີບ 18 ໂລ ມາເຈີລະ ອັນໂອບີຣັອກ. ເປັນໄງໂອບີຣັອກ ໂຄດໂຫດ ໂຄດໂຫດ. ໂຫດ ມາຖ້າເຄິ່ງຊົ່ວໂມງແລ້ວເພິ່ນວ່າ. ບໍ່ ບໍ່ຫຼິ້ນຊື່ ໆ ແທ້ແຫຼະ. ບໍ່ ຂອງແທ້. ຕອນນີ້ເຮົາຂຶ້ນ ກຳລັງຊິຂຶ້ນໄປ ເອີ້ນວ່າພູນ້ອຍໜ່ວຍທຳອິດ ໜ້າຈະຄວາມສູງປະມານ 400-500 ທາງກັບພູພະນັງເນາະ ກັບທີມງານເຈແອ ໂອບີບໍ່ ໂອບີ ໂຈໂຈ້ ນ້ອຍອີກ ອັນນີ້ ອັນນີ້ໄທຈິ ໄທຈິ ໂກ ໂກ ໂກ. ເຮົາມາກັນໄດ້ຫົກຄົນ ຕອນນີ້ເຮົາເພີ່ມສະມາຊິກມາຕື່ມສອງ. ຕອນນີ້ເວລາ 8 ໂມງ ຊິເຂົ້າ 9 ໂມງລະ. ໂອເຄ ໄປ ໄປ ໄປ. ອາກາດເລີ່ມເຢັນຂຶ້ນມາໜ້ອຍໜຶ່ງເນາະ. ຂຶ້ນພູທຳອິດຂາປັ່ນລະ ສອງເບື້ອງເລີຍ. ຕຽມແຈບລະຫວຽດ. ນ້ອຍໆ ແຫຼມໆ ເນາະ ແຕ່ວ່າແມ່ງເປັນຫີນນ້ຳໜໍ່ຄືກັນ. ມັນບໍ່ແມ່ນທຳມະດາຕົວນີ້ ໜ່ວຍນ້ອຍໆ ນີ້ ອັນນີ້ແມ່ນໜ່ວຍນ້ອຍ ຄວາມສູງປະມານ 400 ແຕ່ວ່າເປັນຫີນນ້ຳໜໍ່. ມີການພັກສອງສາມເທື່ອແລ້ວ. ໂຫດເລີຍຕົວນີ້ ເສຍເວລາໄປຫຼາຍຂະໜາດ. ຄ່ອຍໆ ຂຶ້ນໄປເນາະ. ຮອດທາງລຽບແລ້ວ. ໄປໆ ຊິເຂົ້າ CP ໄປເຊັກຄັດອອຟ. ລົ້ມອີກ. ເປັນຈັ່ງໃດ? ລະລົ້ມ. ພິກຫວາ ຂາພິກຫວາ? ບໍ່ ລົ້ມມັນຂາ ໄມ້ມັນຟາດເຂົ້ານີ້. ຟາດຂາ. ຫຼັງຈາກຂຶ້ນພູ ໃຫ້ບອກພວກເຈົ້ານຸ່ງຂາສັ້ນ ຂຶ້ນພູໜ່ວຍເມື່ອກີ້ ຂາພິກສອງເບື້ອງ. ຂອບໃຈໂອບີເດີ ຂອບໃຈໂອບີທີ່ນວດຂາໃຫ້. ຂາປັ່ນສອງເບື້ອງເລີຍ ຂຶ້ນພູໜ່ວຍນ້ອຍໆ ໜຶ່ງ. ໂອເຄ ໂອເຄ ຄ່ອຍໆ ໄປ ຄ່ອຍໆ ໄປ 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 ໄປ. ຮອດແລ້ວ ໂຮງຮຽນຜາເທົາ. ເຢ້ A3 ວູ້ ວູ້. ຍອດ ສຸດຍອດ ບໍ່ດີໃຈເລີຍ. ເອົ້າ ເອົາຕົວລອດໄດ້ ບໍ່ນອນຕື່ນແລ້ວບັດນີ້. ຫຼັບຈັກຕື່ນແລ້ວນີ້? ຫ້າຕື່ນແລ້ວເດ້. ເອົ້າ ອັນເອື້ອຍນັ້ນເດ ເອື້ອຍແອເດ? ໄປແລ້ວເມື່ອກີ້ນີ້. ປ້າ ໄປນຳຜູ້ບ່າວ. ເອົ້າ ຂ້ອຍຢາກນອນ ຂ້ອຍຊິເມືອກ່ອນ ວ່າແລ້ວ. ໄປນຳຜູ້ບ່າວຕິ ຜູ້ບ່າວສອງຄົນໄປເລີຍ. ເອົ້າ ກົບກໍໄປ. ເມື່ອຍ ຂ້ອຍຊິໄດ້ໄປນີ້. ພໍແທ້ ເຈົ້າໄປໄວຕິ. ໂອ້ຍ ໄອ້ກົບໄວໄດ໋ ເຮົາຕາມບໍ່ທັນເລີຍ. ໂອ້ ບໍ່ຮູ້ ບໍ່ຮູ້ຈັກວ່າ ຕໍ່ໄປນີ້ບັນໄລເດີ ໂຫໄລ. ເຈົ້າຊິນຳລາວ ພູພະນັງຫັ້ນນະ ເຂົາຫາຂຶ້ນແລ້ວລົງມາລະ. ບໍ່ ບໍ່ໄດ້ນຳ. ມະຫາເທບ ຊິທັນແລ້ວລາວຫາຍໂຕ ຊິທັນແລ້ວລາວຫາຍໂຕ. ໄປກິນກະເພົາພໍດີພວກເຈົ້າເດ້. ກິນ ກິນ. ຫຼັງຈາກພັກຜ່ອນຮຽບຮ້ອຍແລ້ວ ປີໂປ້ກຳລັງຊິຕຽມໂຕໄປຕໍ່ເນາະ. ອັນນີ້ພີ່ນ້ອຍ 100 ໄມ ກຳລັງຕຽມເຄື່ອງ ໃກ້ຮອດແລ້ວ. ອັນນີ້ໂອບີ ເພິ່ນຊິໄປຕໍ່ເນາະ. ໂອບີ ໂອບີບລັອກ. ອັນນີ້ຜູ້ສາວປະມານ 3 ລ້ານກວ່າຄົນ ປ່ຽນຄົນແຕ່ທຸກມື້. ນີ້ໂຈໂຈ້ ທີມເຮົາຫ້າຄົນ ກຳລັງຊິເດີນທາງຕໍ່. ອັນນີ້ແມ່ນຜູ້ປະສົບໄພນ້ຳຖ້ວມ ກຳລັງຖ້າເຮືອມາຮັບ. ແຕ່ວ່າຂໍຂອບໃຈອາຫານ ແລະ ການກິນທຸກຢ່າງທີ່ມອບໃຫ້ ເຄື່ອງໃຊ້ຂອງສອຍທຸກຢ່າງ ຊິບໍ່ລືມບຸນຄຸນນີ້. ສາທຸ ເກົ້າເກົ້າ. ຫວັງວ່າຈະເຮັດໃຫ້ໄປຕໍ່ໄດ້ໄກໆ ແລ້ວກໍຈົບ. ຈົບອີກແລ້ວ ໃຫ້ມັນຈົບແລ້ວ. ບາຍ. ເຂົາເປັນພະເອກເດ້. ເພິ່ນໃຫ້ ເພາະວ່າໝໍນວດປະຈຳທີມ. ແລ້ວກໍເລັ່ງໄປຫາດັອກເຕີແມັກ. ຂາດ ມືສະໝັກເວດວ່າ ຂາດໝໍນວດໄດ້ ຂາດບໍ່ໄດ້. ນວດ ອັນນີ້ເຄີຍເບິ່ງອັນນັ້ນບໍ່? ເຈແປນມາສາດ ໄປເສີດຢູ່ໃນນັ້ນເລີຍ ເວັບໂລດ ເຈແປນມາສາດ ມີໂອບີແຫຼະຜູ້ໜຶ່ງ. ຮັດໄດ້ ບັດນີ້ຮັດບໍ່ໄດ້ລະ ອີ່ມແຮງ. ຕອນນີ້ເຮົາຊິຂຶ້ນໂຕນ້ອຍອີກໜ່ວຍໜຶ່ງລະ ໄປເທື່ອລະໜ່ວຍ ຄວາມສູງປະມານ 400 ກັບທີມງານໝາເຫົ່າ ທີມງານໝາເຫົ່າ. ເອົາແກ້ງອອກກີ້ແລ້ວວ່າ ມັນຫຼາຍແລ້ວເດ້ ມັນກາຍອອກກີ້ລະ ມີແຕ່ສາມຄົນ. ເຄ ຄ່ອຍໄປເດ້ ຟີລິບປິນນະ. ຕອນນີ້ຂຶ້ນມາ ໄດ້ເບິ່ງທາງຂຶ້ນມາເນາະ ເປັນຈັ່ງຊີ້ຂຶ້ນມາປະມານ ພີ່ໂອ ທາງລຽບແລ້ວຢູ່ເທິງນີ້ ກຳລັງພັກຜ່ອນ ຈີໂປ້ເດ້ ກຳລັງພັກຜ່ອນ ຄ່ອຍໆຂຶ້ນເນາະ. ພີ່ໂອ ໂອເຄບໍ່? ບໍ່ເປີດແຟລດເລີຍ. ຄ່ອຍໆຂຶ້ນມາ. ຕອນນີ້ຢູ່ຈຸດຫຍັງເຮີ້ຍ? SP1. ໃສ່ເບິ່ງບີບດູ ເຮົາຢູ່ຈຸດທີ່ SP1 ຕົວນີ້ເນາະ ແມ່ນບໍ່? ເຮົາກຳລັງຊິຂຶ້ນພູທີ່ສູງທີ່ສຸດ ແລ້ວກະຂຶ້ນນ້ຳແທ້ມສອງໜ່ວຍ ເຮົາຊິຂຶ້ນສອງໜ່ວຍ ຂຶ້ນໜ່ວຍນີ້ ແລ້ວກະໜ່ວຍນີ້ ມາຢູ່ຈຸດນີ້ກ່ອນ 10 ໂມງ. ປິດໂທລະສັບກ່ອນ. ເຊິ່ງຕອນນີ້ ບໍ່ ຍົກຂາຂຶ້ນແລ້ວກະ ເຫຼືອເວລາອີກ 8 ຊົ່ວໂມງ 8 ຊົ່ວໂມງເຄິ່ງ. ເຮົາຕ້ອງໃຊ້ເວລາ 8 ຊົ່ວໂມງຂຶ້ນສອງໜ່ວຍ ຊິເຮັດໄດ້ຢູ່ວະ? ເອົາສ່ຳຊິເຮັດໄດ້ເນາະ. ງັດເລີຍ ນ້ອຍ ງັດ ງັດ ງັດ. ທີມງານເຮົາຍັງຄົບຄືເກົ່າເນາະ ຄົບໜ້າຄົບຕາຄືເກົ່າ. ມີເພີ່ມພີ່ພໍ່ມາອີກຄົນໜຶ່ງ. ລ້າງໜ້າໄດ້ບໍ່ນ້ຳນີ້? ກ່ຽວ ກ່ຽວລ້າງ ກ່ຽວລ້າງ. ໂອ້ ກຳລັງຊິຂຶ້ນຫຍັງ? ຜາເທົາ ຜາເທົາ ກັບທີມງານກຸ່ມເກົ່າ ມີພີ່ໂອກັບພີ່ພໍ່ຕາມມາ ເປັນເຈັດຄົນ. ໂອເຄ ເຮົາເຫຼືອເວລາອີກ 8 ຊົ່ວໂມງເຄິ່ງກ່ອນຈຸດຄັດອອຟ. ເຮົາຕ້ອງຂຶ້ນຜາເທົາ ແລ້ວກະຂຶ້ນນ້ຳແທ້ມ ຂຶ້ນລົງນ້ຳແທ້ມ ພາຍໃນ 8 ຊົ່ວໂມງເຄິ່ງ ຈະເປັນໄປໄດ້ບໍ່? ກໍຄ່ອຍໄປເທື່ອລະໜ່ວຍຊະ ບໍ່ຕ້ອງຄາດຫວັງ ບໍ່ຜິດຫວັງ. ໄປ ໂອເຄ ຕອນນີ້ຫຍັງວະ ເຮົາຢູ່ໃນເວລາ 2 ໂມງ 26 ນາທີ ຢູ່ກັບ ຕອນນີ້ເຫຼືອສາມຄົນ ເຫຼືອພີ່ໂພ ເຫຼືອກັບໂຈ້. ຕອນນີ້ເຮົາຢູ່ຄວາມສູງ 700 ເທົ່າໃດ? 715 ແຕ່ວ່າຜາເທົາມີຄວາມສູງໝ່ອງ ຜາເທົາມີຄວາມສູງ 1200 ເນາະ ສະແດງວ່າເຮົາກາຍເຄິ່ງມາໜ້ອຍໜຶ່ງລະ. ໂອເຄ ໂອເຄ ພັກຜ່ອນ 5 ນາທີ ແລ້ວເຮົາໄປຕໍ່. ຕອນນີ້ນ້ອຍກັບໂອບີ ຮູ້ສຶກວ່າຊ້າລົງຫຼາຍ ເຮົາຕ້ອງໄດ້ເສຍສະຫຼະໜ້ອຍໜຶ່ງ ເພື່ອຜູ້ທີ່ໄປຕໍ່ໄດ້. ຕອນນີ້ເຮົາຢູ່ຈຸດສູງສຸດຂອງຜາເທົາເນາະ ຍັງຢູ່ນຳທີມງານຂາຮາວາມາ ຮາວາມາ ມີເຮຍນ້ອຍ ເຮຍນ້ອຍ ໂລ ດຽວຍ່າງໄປຫາແກ້ງ ຫຼືແກ້ງເຮົາ. ອະ ແມ່ງໝ້ຽງກັດບ່າກູສັບ. ໂທລະສັບເຈົ້າຍັງເຫຼືອພື້ນທີ່ວ່າງບໍ່? ເປັນຫຍັງ? ທັນຫາໄດ້ບໍ່? ແລ້ວກໍມີນີ້ເນາະ ພີ່ໂພ ໂອ້ໂອ ປ່ຽນເສື້ອກ່ອນປຽກ ແລ້ວກໍມີໂຈ້ ແລ້ວກໍໂອບີ ໂອບີເນາະ ຫ້າຄົນເຕັມ. ອັນ ເອົາເຈັດຍັດເຂົ້າອັນ ຕອນນີ້ເຮົາພັກຢູ່ເທິງນີ້. ຕອນນີ້ເຮົາຂຶ້ນມາໃຊ້ເວລາ 2 ຊົ່ວໂມງເຕັມ. ໂອເຄ ຍັງຢູ່ໃນເກນທີ່ດີ. ຮະ? ເອົາ power bank ບໍ່? ເອົາ ເອົາມາ ເຮົາຊິ ຈັບມາໃຫ້ແດ່. ເຈົ້າຍັງຢູ່ຫວາ? ພັກອີກ 2 ນາທີ ເຮົາຊິໄປຕໍ່. ໄປແລ້ວ. ຕອນນີ້ 30 ນາທີ ເຮົາຢູ່ພັກທຳອິດຂອງຜາເທົາ ຢູ່ກັບທີມງານຄືເກົ່າ. ພີ່ໂພຍັງຢູ່ນີ້ຢູ່ ຫ້າຄົນ. ທີມງານຍັງຢູ່ຄົບ. ອັນນີ້ໂຈ້ ພີ່ໂອບີວລັອກ ນ້ອຍ. ຕອນນີ້ຟ້າກຳລັງຊິແຈ້ງແລ້ວເນາະ. ເຮົາກຳລັງພະຍາຍາມຊິໄປນ້ຳແທ້ມ ຂຶ້ນນ້ຳແທ້ມເນາະ ແຕ່ວ່າມັນຍັງບໍ່ຮອດໝ່ອງຂຶ້ນນ້ຳແທ້ມເທື່ອ. ເຮົາຊິເຫຼືອເວລາຄັດອອຟອີກແຄ່ 3 ຊົ່ວໂມງເຄິ່ງຕອນນີ້ ເຊິ່ງຍັງນ້ຳແທ້ມອີກໜ່ວຍໜຶ່ງ. ໂອ້ໂຫ ເຮົາໃຊ້ເວລາລົງຫຼາຍພໍແທ້ 3 ຊົ່ວໂມງ 2 ຊົ່ວໂມງເຄິ່ງ ຍັງບໍ່ລົງຮອດ. ຕາເວັນໃກ້ ຕາເວັນຂຶ້ນແລ້ວເນາະ ເຫັນບໍ່? ໂອເຄ. ຕອນນີ້ ໄປ ເຮົາເຫຼືອເວລາອີກປະມານ 3 ຊົ່ວໂມງ ຕ້ອງຂຶ້ນແລ້ວລົງນ້ຳແທ້ມ ໄປຈຸດເຊັກພອຍ 10 ໂມງ ກໍໃຫ້ທັນ ເພາະວ່າຕອນນີ້ 7 ໂມງຫຍັງລະ 3 ຊົ່ວໂມງຊິໄດ້ບໍ່ ຂຶ້ນລົງ. ໂອ້ ເຮົາມາລ່າສຸດແມ່ງ ມັນບໍ່ແມ່ນ. ໂອ້ໂຫ ອ່ະ ໄປຕາມ ບໍ່ຮູ້ວ່າຊິລອດບໍ່ ເຊຍຄັກມາກ ໄປເລື້ອຍໆ ຕາບົ່ມໝົດລະຕອນນີ້ ປວດຕົວ ຄ່ອຍໄປ. ຕອນນີ້ກຳລັງຂຶ້ນນ້ຳແທ້ມເນາະ ເຫຼືອເວລາປະມານບໍ່ຮອດ 3 ຊົ່ວໂມງເນາະ ເຮົາຊິຂຶ້ນແລ້ວລົງນ້ຳແທ້ມໃຫ້ທັນ 10 ໂມງບໍ່ ຍາກຫຼາຍ ເພາະວ່າມັນຊັນຫຼາຍເນາະ ບໍ່ແນ່ໃຈ ເຮົາອາດຈະ DNF ຢູ່ຈຸດ 40 ໂລເນາະ ແຕ່ວ່າເຮົາຊິເຮັດໃຫ້ມັນດີທີ່ສຸດເທົ່າທີ່ເຮັດໄດ້ ຫາກໍເລີ່ມຕົ້ນຂຶ້ນເນາະ ມັນຊັນຫຼາຍ ແລ້ວກໍເມື່ອຍຫຼາຍຕອນນີ້ ຊັນຫຼາຍຈົນລືມເມື່ອຍ. ທີມງານເຫຼືອນ້ອຍ ຮ້ອຍໄມກັບໂຈໂຈ້ເນາະ ແລ້ວກໍຊິມີປີໂປ້ຢູ່ລຸ່ມ ກຳລັງຄ່ອຍໆຂຶ້ນມາ ຄິດວ່າ ແລ້ວກໍໂອບີ້ຢູ່ຫ່າງ ໆ ຢ່າງຫ່ວງ ບໍ່ແນ່ໃຈວ່າລາວຊິຂຶ້ນມາຫຼືບໍ່ ເພາະວ່າກ່ອນຈຸດຂຶ້ນມັນຈະມີທາງລ້ຽວໃຫ້ຍອມແພ້ ແລ້ວກໍລ້ຽວໄປເລີຍ ລ້ຽວອອກໄປເລີຍ ບໍ່ຕ້ອງຂຶ້ນນ້ຳແທ້ມເນາະ ແຕ່ວ່າເຮົາຢາກລອງເບິ່ງ ຮູ້ວ່າຍາກຫຼາຍ ແຕ່ວ່າຢາກລອງຊື່ໆ. ໂອເຄ ຄ່ອຍໆໄປເນາະ ຟັງສຽງ ສະພາບຕອນນີ້ມັນຊອມບີ້ລະ ສຸດໆເລີຍ. ຊັ້ນທີໜຶ່ງແລ້ວ ເຮົາຕ້ອງຂຶ້ນໄປ ຊັ້ນສາມເຫ ລອ? ຂາວໆພຸ້ນ ແມ່ນ ແລ້ວຈະວົກລົງອີກ ຂຶ້ນໄປກາຍນັ້ນໄປອີກ ແລ້ວຕ້ອງວົກລົງໄປຫາຕູບ. ໂອເຄ ປີໂປ້ມາແລ້ວ ສຸດຍອດ ໄປໆ ຂຶ້ນມາໄດ້ 1 ຊົ່ວໂມງລະ ຍັງບໍ່ຮອດຈອມເນາະ ແຕ່ກະຄິດວ່າໃກ້ລະ. ເມື່ອຍຫຼາຍຕອນນີ້ ເຫຼືອເວລາອີກ 2 ຊົ່ວໂມງ ເຮົາຕ້ອງຂຶ້ນແລ້ວກະລົງໃຫ້ທັນຄັດອອຟ. ແຕ່ເຫັນນ້ຳຕົກຢູ່ໃກ້ໆຢູ່ໃດ໋ ຫາກບໍ່ຮູ້ວ່າແມ່ນບໍ່. ຮະ ໜ້າຈະໃກ້ລະ. ໄມ້ໂພຊ່ອຍໄດ້ຫຼາຍເດີ. ຮູ້ສຶກວ່າຖ້າເຮົາໃຊ້ໄມ້ໂພແຕ່ມື້ວານນີ້ ເຮົາອາດຈະເກັບແຮງໄດ້ຫຼາຍກວ່ານີ້. ອັນນີ້ເຮົາຫາກໍມາຈັບໃຊ້ຕອນຂຶ້ນນ້ຳແທ້ມເນາະ ຮູ້ສຶກວ່າເກັບແຮງໄດ້ຫຼາຍ ແລ້ວກະໄປໄດ້ໄກແຮງ. ຮອດແລ້ວ. ໂອ້ ເຢ ແມ່ນບໍ່ວະ? ໜ້າຈະແມ່ນເດ້. ໂອເຄ ໜ້າຈະແມ່ນແລ້ວ. ເຢ ວ້າວ ເອີ ຕູບນະ ເຮົາຕ້ອງຂຶ້ນໄປຕູບ. ໂອ້ ສຸດຍອດ. ສະບາຍດີ. ໂອເຄ. ອໍ ຈົດບີບຫວາ? ໂອເຄ. ໂອ້ ມີອັນນີ້. ໂອເຄ ຈະທາງໃດ? ຂຶ້ນໄປ ທາງນີ້ຫວາ? ໃຊ່ແລ້ວ. ໂອເຄ ຂອບໃຈເດີ. ໂອ້ ເຢ ຂຶ້ນໄປຫຼາຍບໍ່? ບໍ່ຫຼາຍແລ້ວ ບໍ່ຫຼາຍ ລົງ ແລ້ວ ລົງແລ້ວ. ໂອເຄ ໂອເຄ ສູ້ຕາຍ ສູ້ຕາຍ. ໂອເຄ ຕອນນີ້ເນາະ ເຫຼືອເວລາອີກຊົ່ວໂມງເຄິ່ງ ກໍຄືຕອນນີ້ 8 ໂມງເຄິ່ງເນາະ. ກໍຄືເປັນຫຍັງຄືວ່າເຫຼືອເວລາອີກຊົ່ວໂມງເຄິ່ງ? ເພາະວ່າອີກຊົ່ວໂມງເຄິ່ງເຮົາຊິຕ້ອງລົງໄປນ້ຳແທ້ມນີ້ ແລ້ວລົງໄປຈຸດເຊັກພອຍເນາະ ເພື່ອວ່າເຂົາຈະມີຄັດອອຟຢູ່ຫັ້ນ 10 ໂມງເນາະ ເຮົາຕ້ອງລົງໄປໃຫ້ທັນ. ເຊິ່ງທາງລົງໜ້າຈະໄກກວ່າທາງຂຶ້ນເນາະ ເວລາໜ້ອຍກວ່າ າງຂຶ້ນ ເຊິ່ງເຮົາລົງໄດ້ຊ້າກ່ອນຂຶ້ນເນາະ. ເປັນໄປໄດ້ບໍ່? ຊິພະຍາຍາມເຮັດໃຫ້ດີສຸດເດີ. ເມື່ອຍຫຼາຍຕອນນີ້ ເລັ່ງຢ່າງດຽວເລີຍ. ກຳລັງຫາທາງລົງຢູ່ ມັນເປັນເລາະໄປຕາມຢູ່ເທິງນ້ຳແທ່ມຢູ່ ຍັງບໍ່ເປັນແບບລົງແບບ จ๋າໆ ຄືແບບຕອນຂຶ້ນເນາະ. ເຮົາກໍພະຍາຍາມໄປເລື້ອຍໆ. ໂອເຄ ກໍຄືຕອນນີ້ແມ່ນເຮົາສູ້ຕາຍໜີຄັດອອຟອີກຊົ່ວໂມງເຄິ່ງ. ໂອເຄ ເປັນກຳລັງໃຈໃຫ້ແດ່. ຕອນນີ້ເຮົາລົງມາຮອດລຸ່ມແລ້ວເນາະ ກຳລັງຊິຍ່າງໄປຈຸດເຊັກພອຍ. ເມື່ອກີ້ຖາມໝ່ອງອັນທາງຂຶ້ນນັ້ນ ເຂົາເຈົ້າບອກວ່າປະມານ 10 ນາທີຮອດວ່າຊັ້ນເດ້. ຕອນນີ້ເຮົາເຫຼືອເວລາອີກປະມານ 30 ນາທີ ກ່ອນຈຸດເຊັກພອຍຊິປິດເນາະ. ເຊິ່ງຕອນນີ້ເຮົາ 9 ໂມງເຄິ່ງ ປິດ 10 ໂມງເນາະ. ໂອເຄ ຖ້າເພິ່ນວ່າ 10 ນາທີກະ ໂອ້ ພະຍາຍາມເລີຍ ເພາະວ່າມັນຍັງລົງໄປອີກ ລົງໄປ ຍັງບໍ່ສຸດເນາະ ຍັງຊິມີລົງໄປອີກຢູ່ ໄປເລື້ອຍໆ. ເພາະວ່າມັນ ທາງທີ່ເຮົາຂຶ້ນນ້ຳແທ່ມ ຕອນເຮົາທາງຂຶ້ນເນາະ ມັນຈະໃກ້ກວ່າ ເພາະວ່າເຮົາເລີ່ມຂຶ້ນຈາກປ່າຫຍ້າແລ້ວມາ ເອີ້ນວ່ານັ້ນ ແຕ່ວ່າອັນນີ້ແມ່ນລົງໄປຈ້ຳເລີຍ ເຊິ່ງມັນໄກກວ່າໜ້ອຍໜຶ່ງ ແຕ່ເຂົາຈະບອກວ່າປະມານ 10 ນາທີຮອດ. ໂອເຄ 10 ກັບ 10 10 ແທ້ບໍ່? ຖ້າ 10 ເຮົາເຫຼືອ 20 ນາທີກໍໂອເຄ ຖ້າເຮົາບໍ່ໄວປານນັ້ນກໍອາດຈະທັນຢູ່. ໂອເຄ ຄ່ອຍໆໄປ. ເຊິ່ງວ່າຕອນນີ້ນ້ຳຂອງເຮົາໝົດກ້ຽງເລີຍເນາະ ບໍ່ເຫຼືອເລີຍ. ເຮົາຊິໄປເຕີມທຸກຢ່າງຢູ່ຈຸດເຊັກພອຍ. ຫວັງວ່າຈະທັນ. ນ້ອຍໜ້າຈະໄປຖ້າເຮົາຢູ່ຫັ້ນລະ ແຕ່ຄົນອື່ນໆ ອາດຈະທັນ ຫຼືວ່າບໍ່ທັນ ບໍ່ແນ່ໃຈ ເພາະວ່າເຮົາຖິ້ມເຂົາມາເລີຍ ເຮົາຟ້າວແຮງ. ໂອເຄ ຊິຟ້າວໄປລະ. ເຂົາເຈົ້າວ່າອີກ 10 ນາທີ ບໍ່ແນ່ໃຈ ອາດຈະເປັນ 20 ກໍເປັນໄປໄດ້. ໂອເຄ ເພາະເຮົາລົງຊ້າຫຼາຍ. CP ໂອ້ ຄ້ຽວກິນ ຄ້ຽວກິນໄວ້ ດຽວເຈົ້າຊິເຫັນຄັດອອຟແລ້ວ. ທີມງານອັນຂາສັ້ນຊອຍໄວ ຕັ້ງແຕ່ນ້ຳແທ່ມມານີ້ນະ ເນາະ. ເຈີ 32 ແລ້ວຕອນນີ້. ເຮົາຊິຈົບຫຼືບໍ່? ໜ້າຈະຈົບຢູ່ຕິ. ຕອນນີ້ອອກມາຈາກ CP ເອີຍ A4 ລະ ທັນພໍດີ ໄວກ່ອນປະມານ 15 ນາທີ ແລ້ວກະກຳລັງຊິໄປ A1 ແລ້ວກະຈົບເນາະ. ໂອເຄ ເດີນທາງໄປ A1 ຍັງມີຫີນນ້ຳໜໍ່ລໍຖ້າ. ໂອເຄ ຕອນນີ້ 10 ໂມງ 44 ມັນເລີ່ມຕົ້ນຂຶ້ນລະ ຫີນນ້ຳໜໍ່ທີ່ຍາວກ່ອນຊ່ວງທຳອິດ. ໄປ ນີ້ເຮົາຍັງຂຶ້ນບໍ່ຮອດຈອມພູໂຕທີ່ເຮົາຂຶ້ນກີ້ເນາະ. ຜ່ານໄປເຫຼືອເວລາອີກ 5 ຊົ່ວໂມງກ່ອນຄັດອອຟ. ທຸກຜູ້ຢູ່ຂ້າງໜ້າເນາະ ເຮົາບໍ່ທັນລະ ເມື່ອຍຫຼາຍ. ຄົນດຽວເລີຍຕອນນີ້ ສາຍດຽວ. ພີ່ໂປ້ມາທັນຄັດອອຟ 10 ໂມງເນາະ ແຕ່ກຳລັງນຳມາຂ້າງຫຼັງ ແລ້ວກະນ້ອຍຢູ່ໜ້າ ຄ່ອຍໄປເນາະ. ດຽວຕູ້ຊິພາໄປເດີ ວ່າວິທີການໄປຕາມຮ່ອງຫີນຂອງພູນ້ຳໜໍ່ເປັນຈັ່ງໃດ. ມາເບິ່ງກັນ. ເຮົາຊິສອນແບບຜິດວິທີໜ້ອຍໜຶ່ງ ເພາະວ່າທຳມະດາມັນບໍ່ຄວນຊິມາຍ່າງສອງຂາ ບໍ່ແມ່ນ ບໍ່ແມ່ນ ມັນຕ້ອງສີ່ຂາ ຂານີ້ນະ. ໄວແທ້ ໄປແລ້ວບັດນີ້. ນີ້ນ້ຳໜໍ່ ເບິ່ງທາງຂຶ້ນມາ ແລ້ວທາງຂຶ້ນໄປ. ອີເหี้ຍ ແມ່ງ ແມ່ນຫຍັງວະ ໂຄດໂຫດ ຕາຍແລ້ວ. ເຂົ້າສູ່ 12 ໂມງສວຍເນາະ ເຫຼືອອີກ 4 ຊົ່ວໂມງສຸດທ້າຍລະ. ອ້າຍເປເລ່ບອກວ່າອີກໂລປາຍກໍຮອດອັນເຊັກພອຍ A1 ວ່າຊັ້ນ. ຕົວະບໍ່ຈັກ ໂຄດຊັນເລີຍເບິ່ງພຸ້ນນະ. ມີຫຍັງອັນນີ້ ໂອ້ໂຫ ຫຼາຍ. ຕອນນີ້ 1 ໂມງ ເມື່ອຍ ຮ້ອນ ແດດມາແລ້ວ. ທຸກຄົນບອກວ່າອີກໂລໜຶ່ງຈະຮອດ A1 ແລ້ວກະຫຼັງຈາກອອກຈາກ A1 ເຮົາກະຊິໄດ້ຂຶ້ນພູນ້ອຍໆ ແຕ່ວ່າຊັນ ສູງປະມານ 300 ແມັດ ແລ້ວກະລົງຫັ້ນ ແລ້ວກະເບິດ A1. ຮອດຈຸດນີ້ເຮົາກໍຊິເຫຼືອອີກ 4 ໂລ ແລ້ວກະໃນ 4 ໂລກໍຊິມີພູນ້ອຍ ສູງປະມານ 300 ເປເລ່. ໄດ້ ສຸດຍອດຫຼາຍເດ້ ເກີດບໍ່ແມ່ນວຽກ. ສຸດທ້າຍກໍນຳທັນ ຈົນຊິຮອດເສັ້ນໄຊ ເກືອບນຳທັນຢູ່ເສັ້ນໄຊເນາະ. ໜ່ວຍສຸດທ້າຍ ພູນີ້ເຄີຍຂຶ້ນເທື່ອໜຶ່ງລະ ສອງເທື່ອ ຢູ່ງານບລັອກ ຊັນ ບອກເລີຍ. ເຮົາຂຶ້ນຕອນເຊົ້າ ອັນນີ້ມາຂຶ້ນຕອນສວຍ ຢ່າງຮ້ອນເລີຍແດດ. ຄ່ອຍຂຶ້ນເນາະ 300 ແມັດເທົ່ານັ້ນ ຂຶ້ນມາຮອດເທິງລະ ກັບເຈ້ຫ້າງ. ແລ່ນຊ້າໂພດເດີ ກໍເລີຍມາທັນຕະຫຼອດ. ຖ້າ ຕັ້ງຖ້າຕູ້ພຸດ ເພາະວ່າອີ່ຕົນຕູ້ພຸດ ຢ້ານຕູ້ພຸດຢູ່ຄົນດຽວເຫງົາ. ຕອນນີ້ 2 ໂມງລະ ເຫຼືອເວລາອີກ 2 ຊົ່ວໂມງ ກັບຍັງເຫຼືອໂລປາຍເນາະ. ອາກາດຮ້ອນຫຼາຍ ແບບສຸດຍອດເລີຍ. ເອົາ ຖືວ່າລອດມາໄດ້ ຮອດແລ້ວ. ວູ້ ໂອ້ ສຸດຍອດ. ເກັ່ງມາກ ຂ້າມມາກ່ອນ ເຢ້ ອາບນ້ຳກັນເດີ. ໂດຍ ໂດຍ. ຍິນດີດ້ວຍ. ຈະເອົາເຄື່ອງໃສ່. ໂອ້ ສຸດຍອດ. ຖືໄດ້ວ່າເປັນອີກໜຶ່ງຄົນທີ່ບໍ່ທຳມະດາ ບໍ່ທຳມະດອດາ. ເອົາເສື້ອຟິນິເຊີຢູ່ພຸ້ນຫວາ? ເອົາເສື້ອຟິນິເຊີຢູ່ພຸ້ນເລີຍ. ເຢ້ ຮະ? ໂຄດເຊຍ ກູຂາປັ້ນແຕ່ພູໜ່ວຍທຳອິດ. ໂດຍ. ດຽວ ຍັງບໍ່ທັນໄດ້ລຽນ ເອື້ອຍ ເອົາຮັບເສື້ອໄດ້ບໍ່? ໄດ້ເດີ. ໂອເຄ ສະບາຍດີ ມື້ນີ້ເຮົາຊິມາຖ່າຍໃຫ້ເບິ່ງເນາະ ວ່າການກຽມເຄື່ອງໄປ 53 ກິໂລຂອງວັງວຽງ ເຮົາກຽມຫຍັງແດ່. ເລີ່ມຈາກເຄື່ອງນຸ່ງເນາະ ເລີ່ມຈາກນີ້ ເຮົາສະຢູ່ພື້ນເລີຍຕອນນີ້. ເຮົາມີໝວກເນາະ ໝວກເປັນໝວກທີ່ມີອັນຜ້າບັງເນາະ ໜຶ່ງ ແລ້ວກໍເສື້ອກໍຈະເປັນເສື້ອປົກກະຕິ ແລ້ວກໍຈະມີຜ້າບັບເນາະ ຜ້າບັບກໍຄືຜ້າໃສ່ຄໍເນາະ ຊົງເທວເນາະ. ທີ່ຈິງເຮົາຕ້ອງໃສ່ຂາຍາວ ແຕ່ເຮົາສັ່ງໄປແລ້ວບໍ່ໄດ້ ກໍເລີຍຕ້ອງໃສ່ໂຕນີ້ປະຈຳການ. ແລ້ວກໍມີຖົງ ຖົງແບບໃສ່ເຄື່ອງເນາະ ນີ້ເຮົາປີ້ນຟາກຢູ່. ນີ້ປະມານນີ້ ໄວ້ໃສ່ຕຸກນ້ຳ ໃສ່ອຸປະກອນຕ່າງໆ ເຮົາກໍມີໃສ່ເນາະ. ມີເສື້ອກັນໜາວ ເປັນເສື້ອກັນໜາວກັນຝົນ ແລ້ວກໍອຸ່ນ ຖົງຕີນເນາະ ເຮົາໃສ່ເປັນຖົງຕີນນິ້ວ ດີຫຼາຍ. ແລ້ວກໍຈະມີຈອກເນາະ ຈອກກິນນ້ຳ ໄຟສາຍສຳຮອງ ແລ້ວກໍມີຖ່ານສຳຮອງ ສາຍສາກໂມງ ສາຍສາກໂກໂປຣ ແບັດສຳຮອງໂກໂປຣເນາະ ນີ້ ໄມ້ໂພ ອັນນີ້ອຸປະກອນບັງຄັບ ອຸປະກອນປະຖົມພະຍາບານເບື້ອງຕົ້ນເນາະ ກຽມ ມີພາວເວີແບັງ ແລ້ວກໍຈະມີເກືອແຮ່ເມັດເນາະ ແລ້ວກໍພິເສດເຮົາກໍຈະມີຊັອກໂກແລັດເນາະ. ໂອເຄ ຍັງມີເງິນເນາະ ເງິນ ມີເງິນທີ່ເຮົາຕ້ອງກຽມເນາະ ກໍຈະມີເງິນ ແລ້ວກໍຖົງແຂນເນາະ. ເຮົາຈະຕ້ອງໄປຊື້ນ້ຳອີກ ອາດຈະເປັນຊື້ນ້ຳເກືອແຮ່ ຊື້ອາຫານເລັກໆນ້ອຍໆ ເຂົ້າຕົ້ມຈັ່ງຊີ້ ຕິດໂຕເນາະ ແຕ່ວ່າຢູ່ງານເພິ່ນກໍຈະມີໃຫ້. ໂອເຄ ເຈີກັນ.